evening. Good afternoon. Good evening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 . Good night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 . Okay. Sa dan na ngai hpe. Sa dan na ngai hpe n ja gung dau. Kaja wa nang hpe la? Kaja wa nang hpe di jaw na. Gwi yang gaw? Gwi yang gaw, ya bai gunglau yu shi de. Tsun dan na. Tsun dan na. Okay. ငါဆို အိမ်ရာ။ ချင်း။ အသက်ဘယ်နှစ်နှစ်ရှိပြီလဲ။ ကူကူတန်တူတာနေ။ အော် နားမလည်ဘူး တော်တော့ ခဏလေး ခဏလေး။ နပတံတာလူတူတော်။ သမီးက ဘယ်နှစ်တန်းရှိပြီလဲ။ ဟုတ်ပြီ ဟုတ်ပြီ။ ဟုတ်။ တူတန်ကန်တာ နူတော်လိုခံကြ တူတူတူတာ နူတူ။ သမီး ဘယ်နှစ်တန်းရှိပြီလဲ။ တန်ကူတာ။ ဘယ်နှစ်တန်းရှိပြီလဲ။ ရှိတယ်။ နူကန်တန်။ ညနေက ဘာဟင်းစားလဲ ပြောကြည့် အဆို။ Finish your dinner? ဟုတ်တယ်။ What curry? ရရတယ်။ What curry? တမကျင်။ တမကျင်ရယို။ Okay. So, sit down. Stand up. Okay. ကာလို ကာလို ကာလို။ စာတန်နာငါဖဲ။ စာတန်နာငါဖဲ န်ကြ။